ເຫັນຈັ່ງຊັ້ນ ຂ້າພະເຈົ້າຖອຍໂລດ. ຢ່າເອົາມາທຸງກາບັກບາດນີ້ ບໍ່ມັກເດີ ເອົາອອກໄປ. ໂອ້ ໂທດເດີ ໂທດເດີຈອນເດີ ຢາກຈັດການໝໍນີ້ ພັດໄປຈັດການນັ້ນ. ສຳຄັນທີ່ສຸດ ແລະ ມີຄວາມໝາຍທີ່ສຸດ ແລະ ກໍມີຄວາມຫວັງທີ່ສຸດ ພີ່ນ້ອງ. ເຮົາສ້າງຄວາມຫວັງໃຫ້ເຮົາເອງ. ບໍ່ແຕກຕ່າງຫຍັງຕອນເຮົາຂ້າມນ້ຳຂອງດອກ ພີ່ນ້ອງ. ເຮົາມອງເຫັນແສງໄຟຢູ່ສີຊຽງໃໝ່ ໜອງຄາຍເນາະ. ເຮົາມອງເຫັນແສງໄຟຢູ່ອັນນ່າ ມຸກດາຫານ. ຄວາມໃນໃຈເຮົາວ່າກໍຕ້ອງໄປເຖິງແສງໄຟໂຕນັ້ນ. ເອົາຖົງຢາງເປົ່າລົມໃສ່ແລ້ວຂ້າມ ຫຼືວ່າເອົາທ່ອນກ້ວຍລອຍຂ້າມ ໄປຈົນຮອດແສງໄຟອັນນັ້ນ. ຂຶ້ນໄປມັນຊິເກີດຫຍັງກະຢ່າ, ສ່ຽງລົ້ມສ່ຽງຕາຍໄປ, ເຈົ້າໜ້າທີ່ຊິຈັບ ຊິເຕະ ຊິຕີ ບໍ່ສົນ, ຕ້ອງໄປເຖິງແສງໄຟອັນນັ້ນ. ໜີຈາກແສງມືດ ມືດບອດ, ໜີຈາກຄວາມມືດບອດ ພີ່ນ້ອງ. ສຸດທ້າຍເຮົາກໍສຳເລັດ, ສຸດທ້າຍເຮົາກໍໄປເຖິງປະເທດທີສາມ ທີ່ວ່າເຂົາຈະເລີນ, ທີ່ເຂົາກ້າວໜ້າທາງສັງຄົມ ແລະ ເສດຖະກິດ, ທີ່ເຂົາກ້າວໜ້າທາງການເມືອງ. ເຫັນບໍ່ລະ? ອັນນີ້ແມ່ນການຕັດສິນໃຈຄັ້ງນີ້ເດ້. ເປົ້າໝາຍຂອງເຮົາຄືຫຍັງ? ຄືແສງສະຫວ່າງ, ຄືແສງສະຫວ່າງ. ເຈົ້າສຸລິວົງສະຫວ່າງ, ເຈົ້າທາຍາສະຫວ່າງ ຊິພາເຮົາໄປໃສ? ຊິພາເຮົາໄປສູ່ຄວາມສະຫວ່າງໄສວ, ຄວາມຈະເລີນກ້າວໜ້າ, ຄວາມເປັນໜຶ່ງດຽວ, ຊິພາເຮົາໄປສ້າງປະເທດ, ຊິພາເຮົາໄປແກ້ໄຂບັນຫາທີ່ລາວແດງມັນປະໄວ້ 50 ປີ. ແລະ ທຸງຊ້າງສາມຫົວ, ທຸງລາຊະວົງ ເປັນສັນຍະລັກຂອງພວກເຮົາ. ກູຖ້າມາດົນແລ້ວ ຄືບໍ່ເຫັນພະອົງເລີຍ. ອ້າວ ກໍບໍ່ເຫັນຊັ້ນບໍ ສົ່ງໄປໃຫ້ເບິ່ງນັ້ນ? ເອີ ຊິມາມືດແທ້? ເຈົ້າຄືຊິມາມືດແທ້? ເວລາເວົ້າຢູ່ນີ້ບໍ່ເຂົ້າໃຈບໍ? ຜູ້ໃດກໍຖ້າຄືກັນ ບໍ່ແມ່ນແຕ່ເຈົ້າ. ທີ່ເຈົ້າຊິພິເສດຄົນດຽວຊັ້ນບໍ? ນຸດແຊບ ທີ່ເປັນຄົນດຽວ. ມີແຕ່ຄົນມົ້ງຄົນດຽວຫັ້ນໃນໂລກນີ້ນະ. ເບິດທຸກຄົນກໍລໍຄອຍອັນນີ້. ມັນເປັນໂອກາດ, ເປັນ opportunity, le moment opportun. ເຫັນບໍ່ລະ? Le prince royal, le prince héritier, le crown prince ອອກມາເຄື່ອນໄຫວ. ຖ້າອອກມາບໍ່ຖືກເວລາ, ອ້າວ ໝາກມ່ວງບໍ່ສຸກ, ເຈົ້າຊິກິນໜ່ວຍນ້ອຍໆ ມັນກໍຂົມກໍສົ້ມ. ຖ້າມັນສຸກແລ້ວນະ, ມືຈ້ອນຊື່ໆກໍຫຼົ່ນລົງມາ. ສະພາບການມັນສຸກງອມ, ເຫດການມັນສຸກງອມ. ເຫດການໃນຢູໂຣບ, ພວກນາໂຕສົ່ງທະຫານ 600,000 ຄົນຕຽມພ້ອມ. ເຫດການໃນຕາເວັນອອກກາງ, ອາເມລິກາຈັດການອີຣານ, ເໜັງບໍ່ໄດ້ ຕິງບໍ່ເປັນ, ງຽບ. ເຫັນບໍ່? ມີລູກສອນ ມີລູກໄປສັງ ຍິງອອກມາຈົນເບິດແລ້ວ, ເໝິດໄມ້ ເໝິດມື ເບິດເຜືອກແລ້ວ, ກາຍເປັນເຜືອກແລ້ວຄູ່ມື້ນີ້ນະ. ຕາເວັນອອກກາງ, ອິດສະຣາແອນຖະຫຼົ່ມ, ເສຍລະໂລກເບິດແລ້ວ. ໃນໂລກນີ້ເຂົາກໍເຫັນ, ນາໂຕເຂົາເຫັນແລ້ວວ່າ ຖິ້ມອາເມລິກາບໍ່ໄດ້. ຝຣັ່ງນີ້ສຸດຊັງ ຊັງອາເມລິການີ້ນະ. ຄົນຝຣັ່ງເສດເດີ ຊັງອາເມລິກາເດີ. ອິດສາບັງບຽດ, ນັກຂ່າວຄືກັນ, ຂ້າພະເຈົ້າຟັງຄອມເມນເຕເຕີຝຣັ່ງເສດນີ້ ຊັງອາເມລິກາ, ຊັງອີຕາທຳນີ້ ຊັງຫຼາຍ. ແຕ່ວ່ານັກວິຊາການທີ່ເຂົາມີຄວາມຮູ້ ເຂົາບອກວ່າ ຫຼີກບໍ່ໄດ້. ຖ້າບໍ່ມີອາເມລິກາແລ້ວ ຝຣັ່ງເສດກໍໄປບໍ່ໄດ້. ຊິມີນິວເຄລຍ 100 ລູກ 1000 ລູກກໍໄປບໍ່ໄດ້. ເປັນຫຍັງວ່າຊັ້ນ? ງົບປະມານຂອງຝຣັ່ງມີເທົ່າໃດ? ເທົ່າກັບຈັກເປີເຊັນຂອງອາເມລິກາ? ອາເມລິກາສູງສຸດ ງົບປະມານຂອງເຂົາ. ເຂົາຈຶ່ງໄປບອກໃຫ້ອາເມລິກາ, ເຂົາຈຶ່ງໄປບອກໃຫ້ຝຣັ່ງ, ເຂົາຈຶ່ງໄປບອກໃຫ້ຄົນຢູໂຣບນັ້ນ ເພີ່ມງົບປະມານໃຫ້ໄດ້ 5 ເປີເຊັນ. ອາເມລິກາເຂົາ 3 ເປີເຊັນປາຍ, ແຕ່ເຂົາຫຼາຍເດ້ເງິນເຂົາ, ງົບປະມານເຂົາ. ເປັນບໍ່ໄດ້. ຝຣັ່ງຢາກເປັນມືໜຶ່ງ ເປັນບໍ່ໄດ້. ໃຊ້ອາວຸດຕົວເອງໄດ້ ຜະລິດເອງໄດ້ ແຕ່ຊິເປັນໃຫຍ່ບໍ່ໄດ້ ໄດ້ຕັ້ງແຕ່ຮ່ວມມື. ຝຣັ່ງຊິຈຽງແຕັດກັບອາເມລິກາ ມັນເປັນໄປໄດ້ຍາກ. ຄົນອາເມລິກາໄປຕາຍຝຣັ່ງເສດເປັນເທົ່າໃດ? ຢ່າງໜ້ອຍ 300,000 ຄົນໄປຕາຍເຮັດເສິກ ປົດປ່ອຍຝຣັ່ງເສດໄດ໋ ປົດປ່ອຍຢູໂຣບໄດ໋ 350,000 500,000 ຄົນໄດ໋ ທະຫານອາເມລິກາໄດ໋. ທະຫານການາດາຕາຍໄປ 100,000 ຄົນໄດ໋ ເພື່ອປົດປ່ອຍປະເທດຢູໂຣບໄດ໋ ພີ່ນ້ອງ. ເຂົ້າໃຈແລ້ວບໍ່? ຂະໜາດຢູໂຣບຍັງຖິ້ມຄົນໄປປານນັ້ນແລ້ວ ເພື່ອຄວາມສະຫງົບສຸກ ເພື່ອສັນຕິພາບ ເພື່ອເອກະລາດ ເພື່ອປະຊາທິປະໄຕ. ນີ້ ຕ້ອງເບິ່ງໄດ໋ ເຂົາຕ້ອງເສຍຊີວິດໄປຫຼວງຫຼາຍໄພມາກ. ຖາມວ່າກັບເອເຊຍເດ? ຕາທຳເອົາເອເຊຍແນ່ນອນ. ຄ່ອຍໆມາແລ້ວ ຕອນນີ້ຄ່ອຍໆມາແລ້ວ. ຖ້າປະເທດໄທສະຫງົບລົງໜ້ອຍໜຶ່ງ ລັດຖະບານໄທມີສະຖຽນລະພາບໜ້ອຍໜຶ່ງນະ ມາແລ້ວ. ຕອນນີ້ລັດຖະບານໄທວອນແວນ ງ່ອນແງ່ນ ເພາະສົນທິເຄື່ອນໄຫວເພື່ອຊິເອົາຈີນເຂົ້າມາ. ແຈ້ງແລ້ວບໍ່ພີ່ນ້ອງ? ແຈ້ງແລ້ວບໍ່? ສົນທິເປັນໃຜ? ແມ່ນຈີນຢູ່ເບື້ອງຫຼັງພີ່ນ້ອງ. ດັ່ງນັ້ນຖ້າວ່າປະເທດໄທສະຫງົບໜ້ອຍໜຶ່ງນະ ອາເມລິກາຕິງແລ້ວ. ດຽວນີ້ອາເມລິກາຕ້ອງລໍປະເທດໄທສະຫງົບໜ້ອຍໜຶ່ງເທົ່ານັ້ນ. ເຂົາເລີ່ມຊິມາແລ້ວພີ່ນ້ອງ ເລີ່ມແລ້ວ ເລີ່ມແລ້ວເດີ ເລີ່ມແລ້ວ ພີ່ນ້ອງຟັງດູດີໆ. ໄມ່ຮູ້ ໃຄກໍໄດ້ ຕາຕະລາ ໃຄກໍໄດ້ ມັນຈະເປັນອະໄລລະ? ຮະ? ຖ້າລຸງເກີດໃນປະເທດໄທນະ ລຸງຍັງໄກກວ່າຈະຕຸພອນເດີ ຊິບອກໃຫ້ເດີ ໄກກວ່າອີກເດີ. ຄວາມຮູ້ລຸງກໍມີ ຄວາມລອບຮູ້ລຸງກໍມີ. ຢ່າເອົາມາທຽບຈະຕຸພອນນັ້ນເດີ ຊິບອກໃຫ້ເດີ ຢ່າເອົາມາທຽບ. ລຸງສາມາດທຽບໄດ້ຄວາມຄິດນັ້ນນະ. ຮຽນອີ່ຫຍັງຈະຕຸພອນ? ຫຶ? ຜ່ານໂລກຄືລຸງບໍ່? ຜ່ານປະສົບການຄືລຸງບໍ່? ບໍ່. ແຕ່ມັນເກີດໃນບ່ອນມັນມີຄົນ ມັນເກີດໃນບ່ອນມັນປັ່ນປ່ວນໄດ້ ເຫັນບໍ່ລະ? ແຕ່ວ່າຄວາມຄິດກ່ຽວໄປກ່ຽວມາ ຢາກກັບຄືນມາເປັນຜະເດັດການອີກ. ຄົນທີ່ຕໍ່ສູ້ເພື່ອປະຊາທິປະໄຕກາຍມາຄົນສະໜັບສະໜູນຜະເດັດການ. ເຈົ້າກໍເບິ່ງເອົານີ້ແມ ຈຸດຢືນມັນຢູ່ໃສ? ແລ້ວຕາຕະລາຄືມັກຂີ້ສໍ້ແທ້ວະ? ບໍ່ຮູ້ຈັກວ່າຟັງມາປານນີ້ກໍໄດ້. ແມ່ນໃຜຊິບອກວ່າໂຕເອງ? ໄມ່ຮູ້ ລຸງກໍໄມ່ຮູ້ນະ. ພະອົງເລືອກໃຄກໍຄົນນັ້ນແຫຼະ. ເຂົ້າໃຈໄໝ? ອຳນາດນະ ຖ້າໃຄແຕ່ງຕັ້ງກໍໄດ້. ຖ້າມາແຕ່ງຕັ້ງລຸງ ລຸງກໍເປັນ. ລຸງຈະກົວອະໄລ? ໃຫ້ເປັນນາຍົກກໍດີກວ່າບັກທອງລຸນ ບັກສອນໄຊນັ້ນແຫຼະ. ແຕ່ງຕັ້ງແມ. ອາຍຸ 70 ປາຍປານນີ້ຊິຢ້ານຊັ້ນບໍ? ໂອ້ຍ ຂໍໂທດເດີ ຢ້ານເດີ. ລຸງແຮ່ງປະສົບການກວ່າພວກມັນອີກ. ຮູ້ຈັກຕັບຈັກໄຕພວກໂຈນອັນນີ້. ຮູ້ຈັກເຖິງໂຄດພໍ່ໂຄດແມ່ມັນພຸ້ນ. ບັກໃສ່ເກີບຕີນລົດນີ້ນະ. ພວກໃສ່ເກີບຕີນລົດນີ້ຢ່າເອົາມາໂມ້ເດີ. ຢ່າມາໂມ້ກັບລຸງເດີ ນະ. ເອົາມາທຽບໄດ້ແມ. ເຈົ້າວ່າຈະຕຸພອນເກັ່ງ ໂຄສະນາເກັ່ງ. ເອົາເງິນມາໃຫ້ລຸງເບິ່ງດູ. ອຳນາດມາໃຫ້ລຸງເບິ່ງດູ. ຊິອອກເວທີໃຫ້ເບິ່ງ. ເວົ້າເບິດຄືນກໍຍັງໄດ້. ຊິເວົ້າຫຍັງ? ຈະຕຸພອນບໍ່ທັນດອກ. ເອົາຈະຕຸພອນລາກມາຕ່າງປະເທດ ຈະຕຸພອນປິດປາກເລີຍ ປາກບໍ່ອອກ. ເຊື່ອບໍ່? ເອົາມາຕ່າງປະເທດງຽບເລີຍ ຈະຕຸພອນນະ ປາກບໍ່ອອກໂລດ. ໄດ້ແຕ່ແຄ່ຢູ່ໃນໄທນັ້ນແຫຼະ. ໃຊ່ໄໝ? ແມ່ນບໍ່? ຟັງໄປຟັງໄປ ໃຄໃນນີ້ບອກຜົມໜ່ອຍ ເທີເປັນໃຄລະ? ຮະ? ເທີເປັນໃຄ? ຢາກຈະຮູ້ ຢາກຈະສອດຮູ້ສອດເຫັນ ເທີເປັນໃຄນະ. ເຄົາລົບກັນໜ່ອຍຊິ. ໃຫ້ໂອກາດແລະເຄົາລົບກັນໜ່ອຍ. ຮູ້ຈັກເຄົາລົບກັນໜ່ອຍນະ. ລູກຫຼານຟັງແລ້ວນະ ຢ່າເກີນລ້ຳເສັ້ນນະ. ມັນໄປຈຸດ ມັນໄປຈະຕຸພອນເມື່ອໃດ ຜົມງົງມາກເລີຍ. ເອົ້າ ກໍບອກທຽບໃຫ້ຮູ້. ເຈົ້າຢາກຮູ້ວ່າຄົນລາວມີຜູ້ນຳບໍ່? ຄົນລາວເໜືອກວ່າຈະຕຸພອນມີເປັນລ້ານຄົນ, ມີເປັນຫຼາຍລ້ານຄົນເດີ. ຊິບອກໃຫ້ເດີ, ແຕ່ເຂົາບໍ່ໄດ້ປາກ. ຄວາມຮູ້ເຂົາກໍມີ, ພູດໄດ້ຫຼາຍພາສາ, ການງານເຂົາກໍມີ, ໜ້າທີ່ເຂົາກໍມີ, ເງິນເຂົາກໍມີ, ອຳນາດເຂົາກໍມີໃນຕ່າງປະເທດນະ. ແຄ່ເຂົາໄມ່ໄດ້ໂປຫົວໃຫ້ຄົນມາ, ໃຫ້ຄົນໄປຈັດການນະ. ກໍຕັ້ງສະຕິນັ້ນແຫຼະ, ບອກວ່າຢ່າສໍ້ເກີນເຫດ. ໃຄຈະໄປພູດບອກໃຫ້ຄຸນຮູ້ກ່ອນ? ເຂົາກໍ ໃນນີ້ມີທັງຄົນດີແລະໄມ່ດີນະ, ເຂົ້າໃຈໄໝ? ກໍເໝືອນດັ່ງເຈດຕະນາວ່າຢາກຊີ້ໂຕວ່າຜູ້ນີ້ເດີ, ແມ່ນບໍ່? ລຸງໄມ່ໄດ້ຖຽງເຈົ້ານາ ຈັດຕະລາ, ແຕ່ການສໍ້ຂອງເຈົ້ານະ ມັນກໍມອງເຖິງວ່າຢາກເຮັດອີ່ຫຍັງເຈົ້ານະ. ເຫັນບໍ່ລະ? ເຈົ້າຕ້ອງຟັງເຫດຜົນ, ມັນມີຫຼາຍເຫດຜົນເດ້. ລຸງບອກຈະຕຸພອນຫັ້ນນະ ໃນປະເທດໄທປັດຈຸບັນນີ້ນະ ມັນໄປທາງບໍ່ແມ່ນ. ໄມ່ຮູ້ຈັກວ່າລ້ຳເສັ້ນອີກ. ຖາມວ່າໃຫ້ໂປໂລຫົວຂຶ້ນມານະ ກໍແປວ່າຂູ່ແລ້ວນັ້ນນະ. ເຈົ້າບໍ່ຈັກວ່າເຈົ້າຂູ່ເຂົາວະ? ເຂົາລະແວງຢູ່ແລ້ວກັບຄົນທີ່ວ່າຈະຈັດການເຂົານະ. ເຂົາຊິໄປບອກວ່າຜູ້ນັ້ນຜູ້ນີ້ ມັນບອກບໍ່ໄດ້. ໃນການຈັດຕັ້ງໃນນີ້ກໍບອກບໍ່ໄດ້ວ່າຜູ້ນັ້ນຜູ້ນີ້ນັ້ນ ບອກບໍ່ໄດ້. ມັນເປັນຄວາມລັບ, ຮູ້ຈັກໄໝ? ມັນເປັນຄວາມລັບ. ຈະພູດໃຄ ເຂົາບອກໄດ້ແຕ່ວ່າພະອົງທ່ານນັ້ນແຫຼະ. ເວທີປະຊາທິປະໄຕ ແຕ່ບອກໄມ່ໄດ້. ປະຊາທິປະໄຕມັນກໍມີຂອບເຂດຂອງມັນນະ, ມັນມີກົດຂອງມັນນະ. ຄຸນໄປນັ່ງກັບນາຍົກແຄນາດາໄດ້ໄໝ? ປະຊາທິປະໄຕໄດ້ໄໝ? ໄດ້ໄໝ? ໄມ່ໄດ້. ກໍຍັງບອກວ່າລ້ຳເສັ້ນເກີນໄປ ຖ້າຖາມຂະໜາດນັ້ນນະ. ຟັງເອົາຮູ້ທ່າອ່ຽງກໍຮູ້ຈັກແລ້ວວ່າເປັນແນວໃດເນາະ. ເຈົ້າກໍບໍ່ຈັກ ແປວ່າເຈົ້ານັ້ນ ກໍແປວ່າຕ່ຳແຫຼະ ເລື່ອງຄວາມຄິດນະ. ເຈົ້າກໍຕ່ຳແຫຼະ. ຂ້ອຍກໍຍັງບໍ່ໄດ້ໄປຖາມວ່າ ຄົນຂອງອຸ້ງອິງນີ້ເປັນໃຜ, ຄົນຂອງຜູ້ນີ້ເປັນໃຜ, ຂ້ອຍບໍ່ໄດ້ໄປຖາມເດ້. ໄມ່ໄດ້ໂມໂຫ ແຕ່ບອກ ຖ້າມັນເກີນກໍບອກເກີນ ເຕືອນ. ຟັງແລ້ວໃຫ້ຄິດເອົາ. ຖ້າເຂົາຈະໄປບອກໝົດ ມັນກໍເປັນອັນຕະລາຍຕໍ່ການເຄື່ອນໄຫວ. ມັນກໍເໝືອນຢາກເປັນນັກສືບນັ້ນແຫຼະ, ຄ້າຍໆເປັນນັກສືບ ຢາກຮູ້ຈັກໝົດ ມັນໄດ້ບໍ່? ເຂົາກໍບອກແລ້ວເດ້. ເຂົາກໍບອກແລ້ວເດ້ວ່າ ລາຊະວົງເພິ່ນເປັນຜູ້ນຳພາ ແລະຜູ້ໃດມັກລາຊະວົງກໍຜູ້ນັ້ນແຫຼະ. ຜູ້ນັ້ນແຫຼະເປັນຜູ້ນຳ, ຜູ້ນັ້ນແຫຼະເປັນຄົນທີ່ວ່າມີຄວາມສາມາດ. ແຕ່ວ່າຊິໄປບອກຜູ້ນັ້ນຜູ້ນີ້ນີ້ ເຂົາຈະບໍ່ບອກນະ. ອ້າວ ການຕໍ່ສູ້ໄມ່ໃສ່ອາລົມ, ຂຶ້ນເວທີແລ້ວຕ້ອງໃສ່ອາລົມນະ, ຈະກົວອະໄລເນາະ? ຈະຖຽງໃຫ້ມັນເສຍເວລາທີ່ອະທິບາຍທຳໄມລະ? ຖ້າຢາກຈະຟັງກໍຕ້ອງຟັງທີ່ລຸງອະທິບາຍໄປເປັນຕອນເປັນຕອນໄປນີ້ຊິ. ມີແຕ່ຖຽງ ມີແຕ່ຂຽນຖາມເຈົ້າຄົນດຽວນະ, ແລ້ວຄົນທັງໝູ່ນີ້ໄມ່ໄດ້ຟັງເລີຍ. ທີ່ເຂົາບອກໃນຕອນນີ້ ບົດບາດຂອງລາຊະວົງນີ້ ທີ່ອອກມາເຄື່ອນໄຫວນີ້ນະ ມັນສຳຄັນນະ, ສຳຄັນທັງເຖິງປະເທດເພື່ອນບ້ານດ້ວຍ. ມັນໝາຍຄວາມວ່າ ລາຊະວົງລາວມີຄວາມສຳຄັນນະຄັບ. ລຸງຈະໄມ່ພູດໄປໄກກວ່ານັ້ນນະ. ເລິກໆ ຄວາມສຳພັນຂອງລາວຍັງມີຢູ່ນະ, ໄມ່ຕ້ອງພູດ ໄມ່ຕ້ອງອ້າງ ໄມ່ຕ້ອງອວດ. ແລ້ວເຂົາກຳລັງເຂົ້າໄປປະເທດລາວ, ກຳລັງໃຫ້ຄົນລາວໄດ້ເຫັນສະຫວ່າງຢູ່ນະ. ອາດຈະມີສະປອດໄລຕົກໄປປະເທດລາວ, ໃຫ້ຄົນລາວເຫັນແສງສະຫວ່າງຢູ່ນະ. ຄັບ ໄມ່ໄດ້ແວະຂ້າງທາງນະ, ແຄ່ອະທິບາຍນະ, ອະທິບາຍຄົນທີ່ເຂົ້າໃຈຍາກເນາະ. ບໍ່ເປັນຫຍັງພີ່ນ້ອງ, ຄົນລາວເຮົາມີສະຕິກັນແລ້ວ, ຖືກທຳລາຍມານັບບໍ່ຖ້ວນ. ສະບາຍດີຫຼານທອບແທນ. ນັບບໍ່ຖ້ວນ. ມີປະສົບ